ଭିଡିଓ ଦେଖବା ନାନା ନାନୀ ମନ୍, ସବକେ ମୋର୍ ନମସ୍କାର। ତ ଆଶା କଲିନି ସବ୍ ବଢ଼ିଆ ରହେବାସ୍, ମୁଇଁ ସବ୍ ବଢ଼ିଆ ଅଛି। ତ ଗରିଆ ଅଛି ଧାନମଣ୍ଡିଆ, ମୁଇଁ ତମର MTR କୋରାପୁଟିଆ। अच्छा, हमको सिखा रिया है? ଆରି ଗୋଟେ ନ୍ୟୁ ଭିଡିଓ ତମେ ସ୍ୱାଗତ କରଲିନି। ତ ଆଜିର ଭିଡିଓ ତ ମକେ ଦେଖି କରି ଜାନି क्या बोला तूने? ନାଇଁ, ମକେ ନାଇଁ, ଥମ୍ବନେଲ ଦେଖି କରି ଜାନି ପାରତ ରହେବାସ୍। नहीं। ବୋଲେ ବେଶୀ ଦିନ ଲଙ୍ଗ ଭିଡିଓ ଅପଲୋଡ ନା କରିରି, ତାର ଲାଗି ଭିଡିଓ ଗୋଟେ ଆନି ହେଇଛେ। ତ ଲଙ୍ଗ ଭିଡିଓ କରବା କଥା ମିଶା ଲୋକ ଦରକାର ନାଇଁ, ମୁଇଁ ତ ଏବେ ଏକଲା ହେଇଗଲି। ଏବେ ମୋର୍ ସାଙ୍ଗେ ମୋର୍ अरे, कहना क्या चाहते हो? ପିଲାମାନେ ମିଶା ଅଛେ ତିନି ଚାରି ଲୋକ ପରା। ହେମନ ବାକି ଏବେ କେତେଟା ବନେଇଲୁ ଅଛି ଲଙ୍ଗ ଭିଡିଓ। ତ ସେମାନେ ମୋର୍ ସାଙ୍ଗେ ଆଇଲା, ଦେଖେଇ ଦେବି ସମସ୍ତେ। ତ ଦେଖିଥିବେ ଗାଇସ୍, ଏଟା କି ଫର୍ମା। ହାଇ, ହାଇ, ଜୁହାର। ଚଳାରେ କାଇଟା କହିବି ତ? ବୋଲେ, ମୋର୍ ଚ୍ୟାନେଲ ଲାଗି ଏଟା କହିଦିଅ ନା। ଭାଇ, କହିଦିଅ। କାଇଟା କହିବି ଆରେ ନା? ଖଇଟା ମିଶା କୁହ କାଇ। ଆରେ କାଇଟା କହିବି ନା? ଏ, କୁଡ଼ି ମାରିଦେଲା। ତ ଆମର MJL Koraput ଲାଗି କହିଦେ। ତ ଭାଇ ମାନେ, ଆମର MJL Koraput YouTube channel କେ ଟିକେ ସବସ୍କ୍ରାଇବ କରା, ଲାଇକ କରା। ଆର୍ ଯଦି ଭିଡିଓ କେନ୍ତା ଲାଗଲା ବୋଲେ କମେଣ୍ଟ ଜଣା। ଆରେ କୋନ୍ କୋନ୍ ବୋଲେ କମେଣ୍ଟ କରଲେ ଏକା ଆମେ ଜାନି ପାରୁ କି ତମେ କୋନ୍ କୋନ୍ ଥିଲେ, ଆରି ତମେ କୋନ୍ କୋନ୍ ଥିଲେ ଭିଡିଓ ଦେଖବାସ ଆମର ଭିଡିଓ କେ, ତ କମେଣ୍ଟ କରା ପ୍ଲିଜ। ଆରି କାଇଟା କହିବି ତା। ତ ଆରି ଭିଡିଓ ଏତେ ଲଙ୍ଗ ନା କରୁବେ। ଇ ଭିଡିଓ ବାଲେ ଜଣେଇ ଦେବା କଥା ବନେଇରୁ। ତ ଥମ୍ବନେଲ ଦେଖେଇ ଦେବି। ଇ ତ ଇ ଭିଡିଓ କାଲି ଅପଲୋଡ ହେସି 6ଟା ଦାଇ, ସକାଳ 6ଟା ଦାଇ। ଯାଇକରି ଦେଖା ଆମର YouTube channel, MJL Koraput YouTube channel ତା ଆଏସି। ତ କୋନ୍ କୋନ୍ ନୂଆ ରି ଆଇଲା ବୋଲେ ମୋର୍ MJL Koraput YouTube channel କେ ସବସ୍କ୍ରାଇବ କରା, କମେଣ୍ଟ କରା, ଆରି ସେୟାର ମିଶା କରା। ରହିଲି, ନମସ୍କାର।